ንነጽር መዝሙረ ዳዊት መዝሙር 41። ከመ ያፈቅር ኀየል ኀበ አንቅዕተ ማያት ከማሁ ታፈቅር ነፍስየ ኀበ እግዚአብሔር። ጸምአት ነፍስየ ኀበ አምላኪየ ሕያው። ማእዜ እበጽሕ ወእሬኢ ገጾ ለአምላኪየ። ሲሳየ ኮነኒ አንብዕየ መዓልተ ወሌሊተ፣ እስመ ይብሉኒ ኵሎ አሚረ አይቴ ውእቱ አምላክከ። ዘንተ ተዘኪርየ ተከወት ነፍስየ በላዕሌየ፣ እስመ እበውእ ውስተ መካነ ማኅደረ ስብሐት ቤተ እግዚአብሔር በቃለ አሜን ወበትፍሥሕት ደምፁ እለ ይገብሩ በዓለ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። ተሀውከት ነፍስየ በላዕሌየ በእንተዝ እዜከረከ እግዚኦ በምድረ ዮርዳኖስ በአርሞንኤም በደብር ንኡስ። ለቀላይ ለቀላይ ትጼውዖ በቃለ አስራቢከ። ኵሉ ማዕበልከ ወሞገድከ እንተ ላዕሌየ ኀለፈ። መዓልተ ይኤዝዝ እግዚአብሔር ሣህሎ ወሌሊተ ይነግር። እምኀቤየ ብፅዓተ ሕይወትየ ለእግዚአብሔር። እብሎ ለእግዚአብሔር አምላኪየ አንተ ለምንት ትረስዐኒ? ለምንት ተኀድገኒ ወለምንት ትኩዝየ አንሶሱ ሶበ ያመነድቡኒ ፀርየ ወያጸነጵዉኒ አዕጽምትየ ወይጼእሉኒ ኵሎሙ ጸላእትየ። እስመ ይብሉኒ ኵሎ አሚረ አይቴ ውእቱ አምላክከ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። መዝሙር 42። ፍታሕ ሊተ እግዚኦ ወተበቀል በቀልየ እምሕዝብ ብፁዓን እምጽድቅ እምብእሲ ዐማፂ ወጽልሕው ባልሐኒ። እስመ አንተ አምላኪየ ወኃይልየ ለምንት ተኀድገኒ ወለምንት ትኩዝየ አንሶሱ ሶበ ያመነድቡኒ ፀርየ። ፈኑ ብርሃነከ ወጽድቀከ እማንቱ ይምርሓኒ ወይሰዳኒ ደብረ መቅደስከ። እማንቱ ይምርሓኒ ወይሰዳኒ ደብረ መቅደስከ ወውስተ አብያቲከ እግዚኦ። እበውእ ኀበ ምሥዋዒሁ ለእግዚአብሔር ኀበ አምላኪየ ዘአስተፍሥሓ ለውርዙትየ። እገኒ ለከ አምላኪየ በመሰንቆ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። መዝሙር 43። እግዚኦ ሰማዕነ በእዘኒነ ወአበዊነሂ ዜነዉነ ግብረ ዘገበርከ በመዋዕሊሆሙ በመዋዕለ ትካት። እዴከ ሠረወቶሙ ለፀር ወተከልከ ኪያሆሙ ወሣቀይኮሙ ለአሕዛብ ወሰደድኮሙ። ዘአኮ በኵናቶሙ ወረስዋ ለምድር ወመዝራዕቶሙኒ ኢያድኀኖሙ። ዘእንበለ የማንከ ወመዝራዕትከ ወብርሃነ ገጽከ እስመ ተሣሀልኮሙ። አንተ ውእቱ ንጉሥየ ወአምላኪየ ዘአዘዝከ መድኃኒቶ ለያዕቆብ። ብከ ንወግኦሙ ለኵሎሙ ፀርነ ወበስምከ ነኀስሮሙ ለእለ ቆሙ ላዕሌነ። ዘአኮ በቀስትየ እትአመን ወኵናትየኒ ኢያድኀነኒ። ወአድኀንከነ እምእለ ሮዱነ ወአስተኀፈርኮሙ ለኵሎሙ ጸላእትነ። በእግዚአብሔር ንከብር ኵሎ አሚረ ወለስምከ ንገኒ ለዓለም። ይእዜሰ ገደፍከነ ወአስተኀፈርከነ። ወኢትወፅእ አምላክነ ምስለ ኃይልነ። ወአግባእከነ ድኅሬነ ኀበ ፀርነ ወተማሰጡነ ጸላእትነ። ወወሀብከነ ይብልዑነ ከመ አባግዕ ወዘረውከነ ውስተ አሕዛብ። ወመጦከ ሕዝበከ ዘእንበለ ሤጥ ወአልቦ ብዝኀ ለይባቤነ። ወአልቦ ብዝኅ ለይባቤነ ወረሰይከነ ጽእለተ ለጎርነ። ሠሐቀ ወስላቀ ለአድያሚነ ወረሰይከነ አምሳለ ለአሕዛብ ወሑሰተ ርእስ ለሕዝብ። ኵሎ አሚረ ቅድሜየ ውእቱ ኀፍረትየ ወከደነኒ ኀፍረተ ገጽየ። እምቃል ዘይጽእል ወይዘረኪ እምገጸ ጸራዊ ዘይረውድ። ዝንቱ ኵሉ በጽሐ ላዕሌነ ወኢረሳዕናከ ወኢዐመፅነ ኪዳነከ። ወኢገብአ ድኅሬሁ ልብነ ወኢተግኅሠ አሰርነ እምፍኖትከ። እስመ አሕመምከነ በብሔር እኩይ ወደፈነነ ጽላሎተ ሞት። ሶበሁ ረሳዕነ ስሞ ለአምላክነ ወሶበሁ አንሣእነ እደዊነ ኀበ አምላክ ነኪር። አኮኑ እግዚአብሔር እምተኀሠሦ ለዝንቱ እስመ ውእቱ የአምር ኅቡአተ ልብነ፣ እስመ በእንቲአሁ ይቀትሉነ ኵሎ አሚረ፣ ወኮነ ከመ አባግዕ ዘይጠብሑ። ንቃህ እግዚኦ ለምንት ትነውም? ተንሥእ ወኢትግድፈነ ለዝሉፉ። ወለምንት ትመይጥ ገጸከ እምኔነ ወትረስዐነ ሕማመነ ወተጽናሰነ። እስመ ኀስረት ውስተ ምድር ነፍስነ ወጠግዐት በምድር ከርሥነ። ተንሥእ እግዚኦ ርድአነ ወአድኅነነ በእንተ ስምከ። መዝሙር 44። ጐሥዐ ልብየ ቃለ ሠናየ ወአነ አየድዕ ግብርየ ለንጉሥ። ከመ ቀለመ ጸሐፊ ዘጠበጠበ ይጽሕፍ ልሳንየ። ይሤኒ ላዩ እምውሉደ እጓለ እመሕያው። ተክዕወ ሞገስ እምከናፍሪከ፣ በእንተዝ ባረከከ እግዚአብሔር ለዓለም። ቅንት ሰይፈከ ኃያል ውስተ ሐቌከ፣ በሥንከ ወበላህይከ አርትዕ። ተሠራሕ ወንገሥ በእንተ ጽድቅ ወርትዕ ወየውሃት ወይመርሐከ ስብሐተ የማንከ። ዓፃከ ስሑል ኃያል፣ አሕዛብ ይወድቁ ታሕቴከ ውስተ ልቦሙ ለጸላእተ ንጉሥ። መንበርከ እግዚኦ ለዓለመ ዓለም፣ በትረ ጽድቅ ወበትረ መንግሥትከ። አፍቀርከ ጽድቀ ወዓመፃ ጸላእከ፣ በእንተዝ ቀብአከ እግዚአብሔር አምላክከ ቅብአ ትፍሥሕት እምእለ ከማከ። ከርቤ ወቀንአት ወሰሊሆት እምነ አልባሲከ፣ እምክቡዳነ አቅንት ዘእምኔሆሙ አስተፌሥሐከ አዋልደ ንግሥት ለክብርከ። ወትቀውም ንግሥት በየማንከ በአልባሰ ወርቅ ኅጽብት ወብርት። ስምዒ ወለትየ ወርእዪ ወአጽምኢ እዝነኪ። ርስዒ ሕዝበኪ ወቤተ አቡኪ። እስመ ፈተወ ንጉሥ ሥነኪ እስመ ውእቱ እግዚእኪ። ወይሰግዳ ሎቱ አዋልደ ጢሮስ በአምኃ ወለገጽኪ ይትመሀለሉ ኵሎሙ አሕዛብ ብዑላነ ምድር። ኵሉ ክብራ ለወለተ ንጉሠ ሐሴቦን በዘአጽፋረ ወርቅ ኅጽብት ወብርት። በዘአጽፋረ ወርቅ ኅጽብት ወብርት። ወይወስዱ ለንጉሥ ደናግለ ድኅሬሃ ወቢጻሂ ይወስዱ ለከ። ወይወስድዎን በትፍሥሕት ወበሐሤት ወያበውእዎን ውስተ ጽርሐ ንጉሥ። ህየንተ አበውኪ ተወልዱ ለኪ ደቂቅ ወትሠይሚዮሙ መላእክተ ለኵሉ ምድር። ወትሠይሚዮሙ መላእክተ ለኵሉ ምድር ወይዘክሩ ስመኪ በኵሉ ትውልደ ትውልድ። በእንተዝ ይገንዩ ለከ አሕዛብ እግዚኦ ለዓለም ወለዓለመ ዓለም። መዝሙር 45። አምላክነሰ ኃይልነ ወጸወንነ ወረዳኢነ ውእቱ ለምንዳቤነ ዘረከበነ ፈድፋደ። በእንተዝ ኢንፈርህ ለእመ አድለቅለቀት ምድር ወለእመኒ ፈለሱ አድባር ውስተ ልበ ባሕር። ደምፁ ወተሐምጉ ማያቲሆሙ ወአድለቅለቁ አድባር እምኃይሉ። ወአድለቅለቁ አድባር እምኃይሉ። ፈለግ ዘይውሕዝ ያስተፌሥሕ ሀገረ እግዚአብሔር፣ ቀደሰ ማኅደሮ ልዑል። እግዚአብሔር ውስተ ማእከላ ኢትትሀወክ። እግዚአብሔር ውስተ ማእከላ ኢትትሀወክ ወይረድኣ እግዚአብሔር ፍጽመ። ደንገፁ አሕዛብ ወተመይጡ ነገሥት። ወወሀበ ቃሎ ልዑል ወአድለቅለቀት ምድር። እግዚአ ኃያላን ምስሌነ ወምስካይነ አምላኩ ለያዕቆብ። ንዑ ትርአዩ ግብሮ ለእግዚአብሔር ዘገብረ መንክረ በዲበ ምድር። ይስዕር ጸብአ እምአጽናፈ ምድር። ይሰብር ቀስተ ወይቀጠቅጥ ወልታ ወያውዒ በእሳት ንዋየ ሐቅል። አስተርክቡ ወአእምሩ ከመ አነ ውእቱ እግዚአብሔር። ተለዓልኩ እምአሕዛብ ወተለዓልኩ እምድር። እግዚአ ኃያላን ምስሌነ ወምስካይነ አምላኩ ለያዕቆብ። መዝሙር 46። ኩልክሙ አሕዛብ ጥፍሑ እደዊክሙ ወየብቡ ለእግዚአብሔር በቃለ ትፍሥሕት። እስመ ልዑል ወግሩም እግዚአብሔር ወንጉሥ ዐቢይ ውእቱ ዲበ ኵሉ ምድር። አግረረ ለነ አሕዛበ ወሕዝበ ታሕተ እገሪነ ወኀረየነ ሎቱ ለርስቱ ሥኖ ለያዕቆብ ዘአፍቀረ። ዐርገ እግዚአብሔር በይባቤ ወእግዚእነ በቃለ ቀርን። ዘምሩ ለአምላክነ ዘምሩ፣ ዘምሩ ለንጉሥነ ዘምሩ። እስመ ንጉሥ እግዚአብሔር ለኵሉ ምድር ዘምሩ ልብወ። ነግሠ እግዚአብሔር ላዕለ ኵሉ አሕዛብ። እግዚአብሔርሰ ይነብር ዲበ መንበሩ ቅዱስ። መላእክተ አሕዛብ ተጋብኡ ምስለ አምላከ አብርሃም። እስመ ዘእግዚአብሔር ጽኑዓነ ምድር ፈድፋደ ተለዓሉ። መዝሙር 47። ዐቢይ እግዚአብሔር ወብዙኅ አኰቴቱ በሀገረ አምላክነ በደብረ መቅደሱ። ዘይኤዝዝ ትፍሥሕተ ለኵሉ ምድር፣ አድባረ ጽዮን በገቦ መስዕ ሀገሩ ለንጉሥ ዐቢይ። እግዚአብሔር የአምር ክበዲሃ ሶበ ተመጠውዋ። እስመ ናሁ ነገሥተ ምድር ተጋብኡ ወመጽኡ ኅቡረ። እሙንቱሰ ዘንተ ርእዮሙ አንከሩ፣ ደንገፁ ወፈርሁ ወአኀዞሙ ረዓድ። ወሐሙ በህየ ከመ እንተ ትወልድ በነፋስ ኃያል ትቀጠቅጦን ለአሕማረ ተርሴስ። በከመ ሰማዕነ ከማሁ ርኢነ በሀገረ እግዚአ ኃያላን በሀገረ አምላክነ እግዚአብሔር ሣረራ ለዓለም። ተወከፍነ እግዚኦ ሣህልከ በማእከለ ሕዝብከ ወከመ ስምከ ከማሁ ስብሐቲከ በኵሉ አጽናፈ ምድር። ጽድቅ ምሉእ የማንከ። ይትፌሥሓ አድባረ ጽዮን ወይትሐሠያ አዋልደ ይሁዳ በእንተ ፍትሕከ እግዚኦ። ዕግትዋ ለጽዮን ወዕቀፍዋ ወተናገሩ በውስተ ማዕፈዲሃ። ደዩ ልበክሙ ውስተ ኃይላ ወተካፈልዎ ለክበዲሃ ከመ ትንገሩ ለካልእ ትውልድ። ከመ ዝንቱ ውእቱ አምላክነ ለዓለም ወለዓለመ ዓለም። እጓለ እመሕያውሰ ወውእቱ ይርኤነ እስከ ለዓለም። መዝሙር 48። ስምዑ ዘንተ ኵልክሙ አሕዛብ ወአጽምዑ ኵልክሙ እለ ትነብሩ ውስተ ዓለም በበሐውርቲክሙ ደቂቀ እጓለ እመሕያው አብዕልትኒ ወነዳይኒ። አፉየ ይነግር ጥበበ ወሕሊና ልብየ ምክረ። አጸምእ ምሳሌ በእዘንየ ወእከሥት በመዝሙር ነገርየ። ለምንት እፈርህ እምዕለት እኪት ኃጢአት ሰኰናየ ዐገተኒ። እለ ይትአመኑ በኃይሎሙ ወይዜሀሩ በብዝኃ ብዕሎሙ። እኁኒ ኢያድኅን እኅዋሁ ወኢያድኅን ሰብእ ወኢይሁብ ለእግዚአብሔር ቤዛሁ ወኢተውላጠ ሤጠ ነፍሱ። ዘጻመወ በዓለም የሐዩ ለዝሉፉ። እስመ ኢይሬኢ ሙስና። ሶበ ትሬኦሙ ለጠቢባን ይመውቱ ወከማሁ ይትሐጐሉ አብዳን እለ አልቦሙ ልብ ወየኀድጉ ለባዕድ ብዕሎሙ። መቃብሪሆሙ አብያቲሆሙ ለዓለም ወማኅደሪሆሙኒ ለትውልደ ትውልድ ወይሰመይ አስማቲሆሙ በበሐውርቲሆሙ። ሰብእሰ እንዘ ክቡር ውእቱ ኢያእመረ ወኮነ ከመ እንስሳ ዘአልቦ ልብ ወተመሰሎሙ። ወለሊሃ ፍኖቶሙ ዕቅፈቶሙ እንዘ ይሠምሩ በአፉሆሙ ከመ አባግዕ ሞት ይርዕዮሙ በሲኦል ወቀንዮሙ ራትዓን በምጽባሕ ወትበሊ ረድኤቶሙ በሲኦል እምክብሮሙ። ወባሕቱ እግዚአብሔር ያድኅና ለነፍስየ እምእለ ሲኦል ሶበ ይነሥኡኒ። ኢትፍርሆ ለሰብእ ሶበ ይብዕል ወሶበ ይበዝኅ ክብረ ቤቱ፣ እስመ ኢይነሥእ ምስሌሁ ኵሎ አመ ይመውት ወኢይወርድ ምስሌሁ ኵሉ ክብረ ቤቱ፣ እስመ ፈግዐት ነፍሱ በሕይወቱ። የአምነከ ሰብእ ሶበ ታሴኒ ሎቱ ወይወርድ ውስተ ዓለመ አበዊሁ ወኢይሬኢ እንከ ብርሃነ እስከ ለዓለም። እጓለ እመሕያውሰ እንዘ ክቡር ውእቱ ኢያእመረ ወኮነ ከመ እንስሳ ዘአልቦ ልብ ወተመሰሎሙ። መዝሙር 49። አምላከ አማልክት እግዚአብሔር ነበበ ጸውዓ ለምድር እምሥራቀ ፀሐይ እስከ አነ ዐረብ ወእምጽዮን ሥነ ስብሐቲሁ። እግዚአብሔርሰ ገሃደ ይመጽእ ወአምላክነሂ ኢያረምም። እሳት ይነድድ ቅድሜሁ ዐውዶሂ ዐውሎ ብዙኅ። ይጼውዓ ለሰማይ በላዕሉ ወለምድርኒ ከመ ይኰንን ሕዝቦ። አስተጋብኡ ሎቱ ጻድቃኑ እለ ይገብሩ መሥዋዕቶ ዘበሕጉ። ይነግራ ሰማያት ጽድቀ ዚአሁ እስመ እግዚአብሔር መኰንን ውእቱ። ስምዓኒ ሕዝብየ ወእነግረከ እስራኤል አሰምዕ ለከ። አምላክከሰ አምላክ አነ ውእቱ። አኮ በእንተ መሥዋዕትከ ዘዛለፈከ ወቍርባንከኒ ቅድሜየ ውእቱ። በኵሉ ጊዜ ኢይነሥእ አልህምተ እምቤትከ ወኢሐራጊተ እመርዔትከ። እስመ ዚአየ ውእቱ ኵሉ አራዊት ዘገዳም እንስሳ ገዳምኒ ወአልህምት ወአአምር ኵሎ አዕዋፈ ሰማይ ወሰነ ገዳምኒ ኀቤየ ሀሎ። እመኒ ርኅብኩ ኢይስእለከ እስመ ዚአየ ውእቱ ኵሉ ዓለም በምልኡ። ኢይበልዕ ሥጋ ላህም ወኢይሰቲ ደመ ጠሊ። ሡዕ ለእግዚአብሔር መሥዋዕተ ስብሐት ወሀቦ ለልዑል ጸሎተከ። ትጼውዐኒ በዕለተ ምንዳቤከ አድኅነከ ወተአኵተኒ። ወለኃጥእሰ ይቤሎ እግዚአብሔር ለምንት ለከ ትነግር ሕግየ ወትነሥት በአፉከ ሥርዓትየ። ወአንተሰ ጸላእከ ተግሣጽየ ወአግባእከ ድኅሬከ ቃልየ። እመኒ ርሕቀ ሰራቄ ትረውጽ ምስሌሁ ወረሰይከ መክፈልተከ ምስለ ዘማውያን። አፉከ አብዝኀ ለእኪት ወለልሳንከ ፀፈራ ለሕብል። ትነብር ወተሐምዮ ለእኁከ ወአንበርከ ዕቅፍተ ለወልደ እምከ። ዘንተ ገቢረከ አርመምኩ ለከ። አደመተከኑ ኃጢአት ሐዘብከኑ እኩን ከማከ አዛለፍከኑ እቁም ቅድመ ገጽከ። ለብዉ ዘንተ ኵልክሙ እለ ትረስዕዎ ለእግዚአብሔር ወእመ አኮሰ ይመስጥ ወአልቦ ዘያድኅን። መሥዋዕት ክብርት ትሴብሐኒ ህየ ፍኖት እንተ ባቲ አርአየ እግዚአብሔር አድኅኖቶ። 50። ተሣሃለኒ እግዚኦ በከመ ዕበየ ሣህልከ ወበከመ ብዝኀ ምሕረትከ ደምስስ ኃጢአትየ። ዕጽበኒ ወአንጽሐኒ እምኃጢአትየ ወእምአበሳየኒ አንጽሐኒ። እስመ ለልየ አአምር ጌጋይየ ወኃጢአትየኒ ቅድሜየ ውእቱ በኵሉ ጊዜ። ለከ ለባሕቲትከ አበስኩ ወእኩየኒ ቅድሜከ ገበርኩ። ከመ ትጽደቅ በነቢብከ ወትማእ በኵነኔከ። እስመ ናሁ በኃጢአት ተፀነስኩ ወበዓመፃ ወለደተኒ እምየ። እስመ ናሁ ጽድቀ አፍቀርከ ዘኢይትነበብ ኅቡአ ጥበበ አይዳዕከኒ። ትነዝኀኒ በአሕዛብ ወእነጽሕ ተኀፅበኒ ወእምበረድ እጸዓዱ። ትፍሥሕተ ወሐሤተ ወይትፈሥሑ አዕጽምተ ጻድቃን። ሚጥ ገጸከ እምኃጢአትየ ወደምስስ ሊተ ኵሎ አበሳየ። ልበ ንጹሐ ፍጥር ሊተ እግዚኦ መንፈሰ ርቱዐ ሐድስ ውስተ ከርሥየ። ኢትግድፈኒ እምቅድመ ገጽከ ወመንፈሰከ ቅዱሰ ኢታውፅእ እምላዕሌየ። ዕሰየኒ ፍሥሐ ወአድኅኖትከ ወበመንፈስ አዚ አጽንዐኒ። ከመ እምሀሮሙ ለኃጥኣን ፍኖተከ ወረሲዓን ይትመየጡ ኀቤከ። አድኅነኒ እምደም እግዚአብሔር አምላከ መድኃኒትየ። ይትፌሣሕ ልሳንየ በጽድቀ ዚአከ እግዚኦ። ትከሥት ከናፍርየ ወአፉየ ያየድዕ ስብሐቲከ። ሶበሰ ፈቀድከ መሥዋዕተኒ ኢወሀብኩ ወጽንሐኒ ኢትሠምር። መሥዋዕቱ ለእግዚአብሔር መንፈስ የዋህ ልበ ትሑተ ወየዋሀ ኢይሜንን እግዚአብሔር። ሐሥንያ እግዚኦ በሥምረትከ ለጽዮን ወይትሐነጻ አረፋቲሃ ለኢየሩሳሌም። አመ ትሠምር መሥዋዕተ ጽድቅ መባእኒ ወቍርባንኒ አሜሃ የዐርጉ ውስተ ምሥዋዒከ አልህምተ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።